ຜັກກໍມາລ້າງໃຫ້ມັນສະອາດສະອ້ານກ່ອນເດີ. ລ້າງຫຼໍ່ໆ ແລ້ວກໍຊາວໃສ່ຕະກ້ານີ້. ຍາຍ ເຈົ້າບັກກາດນີ້ເອົາໄວ້ຈັກມື້ນີ້ເປັນກິນນີ້ຈ້າ? ໂອ້ຍ ສອງສາມມື້ກໍເປັນແລ້ວນີ້ ພໍດີແຊບອະລ່ອຍນີ້ແຫຼະ. ໂອ້ ເພິ່ນເອົາໄປໃສ່ເມນູຫຍັງນີ້ຈ້າ? ເອົາໃສ່ເມນູສົ້ມຕຳ ຕຳລາວຖາດ ຕຳຖາດບ້ານນາ ກໍໃສ່ພາປາແດກກໍແຊບ ຊຸບເຫັດ ຊຸບບັກເຂືອ ກໍໃສ່ຄືກັນເດີ ສົ້ມຜັກກາດນີ້. ໃຜຢາກກິນມາເດີ ຮ້ານໄກ່ຍົກຄົກ ລາດພ້າວ 71.